ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་ང་དང་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནས་བཤེས་སྤྲིང་ག་ཁེ་ཏེ་ན་ཤོ་ལོ་ཀ་ང་དང་དག་ས་དེ་ཀ་ན་ག་ཁེ་ཏེ་ན་ཤོ་ལོ་ཀ་22་པ་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་ང་དང་ཤོ་ལོ་ཀ་22་པའི་ནང་ཁེ་ཏེ་ན་ང་དང་ཅི་གསུངས་ཏེ་འདུག་ཞུ་ན། ཤོ་ལོ་ཀ་22་པའི་ནང་ཁེ་ཏེ་ན་གཡོ་བའི་སེམས་ནི་ཐོ་མཚུངས་བུ་ལྟ་བུར། དེ་བཞིན་སྲོག་དང་འདྲ་བ་སྲུང་བགྱིས་ཏེ། གདུག་པ་དུག་དང་མཚོན་དང་དགྲ་བོ་དང་། མེ་བཞིན་འདོད་པའི་བདེ་ལ་ཡིད་འབྱུང་མཛོད། གསུངས་ཏེ་འདུག་ག་ལེ། སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་དང་མདང་ནང་ཙོགས་ལ་དེ་ནས་ག་ཁེ་ཏེ་ན་ད་ང་དང་ཁྱིམ་པ་ལ་འདོམས་པའི་དེ་ནས་བསླབ་བྱ་མང་པོ་ཞིག་གསུངས་པའི་ནང་བསླབ་བྱ་མདང་བདུན་པའི་ཀ་ན་ང་དང་ཞུན་ཅིག་དང་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་བསླབ་བྱ་བདུན་པའི་ནང་ཁེ་ཏེ་ན་མདང་ཚུགས་པ་ང་དང་ག་ཁེ་ཏེ་ན་ཞུ་ཚར་ཏེ་དེ་ནས་བརྒྱད་པ་ཁེ་ཏེ་ན་མདང་འགོ་བཙུགས་ཏེ་ནོག། ད་བརྒྱད་པའི་ནང་ཁེ་ཏེ་ན་ང་དང་ག་ཁེ་ཏེ་ན་མདང་ཨེ་ཀ་ན་ཅི་གསུངས་ཟེར་ན། ད་ང་དང་ལོག་གཡེམ་ཡང་མེན་ན་ང་དང་གཞན་གྱི་ཆུང་མ་ལ་གཞན་དེ་ནས་བུད་མེད་གཞན་དག་གཞན་ལ་ང་དང་ཆགས་སེམས་ཀུན་ནས་བསླངས་ཏེ་ད་འབྲེལ་བ་ཅོ་ཅེས་ནང་དེ་ན་ཙོགས་ལ་ལོག་གཡེམ་ཅོ་ཅེས་སི་རིགས་པོ་སྤང་ལུགས་སྤང་སྟངས་ཞིབ་ཅིང་ཕྲ་བ་གསུངས་པའི་ནང་ད་དེ་ནང་ཁེ་ཏེ་ན་ག་ཟུག་གི་སྲུང་དགོས་ས་ནོག་ཟེར་ན་པོ་ཅིག་ང་དང་བསམ་བློ་ལ་འགྱུར་བ་བཏང་སྟེ་ག་སྲུང་དགོས་ཤེས་ཤིག་དང་ཡང་བསམ་བློ་ལ་འགྱུར་བ་བཏང་མ་ཟད་དེའི་སྟེང་དུ་མི་གཙང་བའི་རྣམ་པ་མང་པོ་ཞིག་བསམས་ཏེ་ང་དང་བསམ་བློ་སེམས་ཀྱི་དེ་ནས་འདོད་ཆགས་སམ་ཆགས་པ་ལྡོག་སྟེ་གཞན་ལ་ང་དང་ད་མདོར་བསྡུ་ན་ལོག་གཡེམ་མི་ཡོང་ཅེས་སི་ཐབས་ལ་བརྩོན་དགོས་ཤེས་སི་སྐོར་ལ་མ་ཞིབ་ཅིང་ཕྲ་བ་ཅོས་ཏེ་ང་དང་ཨི་ཀ་ན་ད་གསུངས་ཏེ་ནོག། སོང་པ་སང་ན་ད་དེ་ཀ་ཡང་ཨི་ཀ་ན་ཡང་ད་དེ་རིང་ཨི་དེ་ཀ་ཁེ་ཏེ་ན་ཡང་ཧ་ལེ་སེམས་ག་ཟུག་གི་སྲུང་དགོས་ས་ནོག། ད་མདང་ཨི་ཀ་ན་སེམས་པོ་ཁེ་ཏེ་ན་ང་དང་ག་ཟུག་གི་སྲུང་དགོས་ས་ནོག་ཟེར་ན་པོ་ཅིག་མི་གཙང་བའི་དེ་ནི་རང་བཞིན་ཅན་དུ་སྒོ་དུ་མ་ན་བསམ་སྒོ་མང་པོ་ན་བསམ་དགོས་ཤེས་པོ་ཁེ་ཏེ་ན་གསུངས་ས་ལེ། ག་དེ་ནི་མི་གཙང་བའི་རང་བཞིན་དུ་བསམ་བློ་གཏོང་ཟེར་ཏེ་ག་ཁེ་ཏེ་ན་དེ་ནང་ཆགས་པ་ལྡོག་མ་ཐུབ་ན་ག་ང་དང་བུ་ཚ་ཞིག་ཡིན་ན་ག་བུད་མེད་ཅིག་ག་དེ་ནི་ག་ཆགས་པའམ་ཡང་མེན་ན་ང་དང་འདོད་ཆགས་ལྡོག་མ་ཐུབ་ན་འོ་ཟུག་གི་སང་དེ་ན་ཙོགས་ལ་བུ་མོ་ཞིག་ཡིན་ན་ཡང་བུ་ཚ་ཞིག་ལ་ང་དང་ཆགས་པ་ལྡོག་མ་ཐུབ་ན་མི་གཙང་བའི་སྒོ་དུ་མ་ན་སོམ་ཟེར་ཏེ། ད་དེ་ཀ་དྲི་བ་ཞིག་ཡོངས་ཏེ་ནོག། རྒྱལ་པོས་ཁེ་ཏེ་ན་ད་རུང་ཡང་དེ་ན་ཙམ་ཞིག་བསམ་བློ་བཏང་ན་བསམ་བློ་འཁོར་ར་མི་ནག། བསམ་བློ་དེ་ནས་ཀ་ཆེ་ནག། ད་རུང་ཡང་དེ་ཀ་ན་ང་དང་ཨ་ཟུག་ཅེས་ཆོག་ད། ཆགས་པ་ལྡོག་མ་ཡིན་ན་བསམ་བློ་ག་ཟུག་ཞིག་བཏང་དགོས་ས་ནོག་ཟེར་ན་པོ་ཅིག་ད་དེ་རིང་དེ་ཀ་ཡང་མདང་ཡང་དེ་ཀ་སྣན་མ་ཧ་ལེ་དེ་ནས་སེམས་སྲུང་སྟངས་སེམས་ཀྱི་དེ་ནས་ག་ཁེ་ཏེ་ན་ཡུལ་དབང་པོ་ལ་ཡུལ་རྣམས་ལ་ཁྲོ་སྟངས་པོ་ཁེ་ཏེ་ན་སྲུང་ཚུལ་ལི་སྐོར་ལ་གསུངས་ཏེ་ནོག་ཧ་ལེ། སོང་པ་དང་ད་རྩ་བའི་ནང་ཁེ་ཏེ་ན་ང་དང་ཨི་ཀ་ན་ཅི་གསུངས་ཏེ་འདུག་ཟེར་ན་གཡོ་བའི་སེམས་ནི་གསུངས་ཏེ་འདུག་ཧ་ལེ། ཧ་ལེ་གཡོ་བའི་སེམས་ཟེར་ན་པོ་ཅིག་ང་དང་གཡོ་བ་ཟེར་ན་པོ་ཅིག་ཧ་ལེ་དེ་ནི་བསམ་བློ་ཁེ་ཏེ་ན་གཞི་གཅིག་གི་སྟེང་དུ་མ་འདུག་ག་གར་ཙ་གར་ལ་འཁྱམས་ཏེ་གར་ཙ་གར་ལ་འཁོར་རེ་སོང་སྟེ་གར་ཙ་གར་ལ་ང་དང་འདུག་མ་ཡིན་ན་ཧ་ལེ་ང་དང་སྟོད་རྒྱུད་ན་ང་དང་ལྷུང་སྤོ་ཁེ་ཏེ་ན་ཇ་ག་གཅིག་ག་འདུག་ག་མེན་ནོག་ཧ་ལེ། ཡང་ཞིག་གཡོ་བ་ཟེར་ར་མེན་ནོག་ཧ་ལེ། གཡོ་བ་ཟེར་ན་པོ་ཅིག་འོ་ད་སོང་པ་སང་ན་ང་དང་སེམས་པོ་ཁེ་ཏེ་ན་བདེན་པ་ཨིན་ན་ཟུག་ང་དང་འདོད་པའི་མི་སོང་པ་སང་ན་འདོད་པའི་གང་ཟག་སོང་པ་སང་ན་འདོད་ཡོན་ལྔ་ལ་ཆགས་ཏེ་བདེན་པ་དེ་ནི་ང་དང་དག་ས་དེ་ཀ་ན་སྲུང་སྟངས་པོ་ཁེ་ཏེ་ན་སྤྱིར་འདོད་ཡོན་ལྔ་ལ་ཆགས་པ་ལྡོག་སྟངས་ལྷག་དོན་དུ་ང་དང་འཁྲིག་པ་ལ་ག་ལོངས་སྤྱོད་ཅེས་སམ་འཁྲིག་པའི་བདེ་བ་ལ་ཆགས་པ་ལྡོག་ཅེས་སི་སྐོར་ལ་ད་བདེན་པ་ང་དང་ཨི་ཀ་ན་གསུང་ཡིན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་ང་དང་བསམ་བློ་ཁེ་ཏེ་ན་གཟུགས་མཛེས་པོ་ལ་སེམས་པ་གཡོས་ཏེ་ཆ་ཅེས། སྒྲ་སྙན་པོ་ལ་སེམས་པ་གཡོས་ཏེ་ཆ་ཅེས། དྲི་ག་ཞིམ་པོ་ལ་ང་དང་སེམས་པ་ཆ་ཅེས། རོ་མངར་མོ་ལ་ང་དང་སེམས་པ་ཆགས་ཅེས། རེག་བྱ་འཇམ་པོ་ལ་ང་དང་སེམས་པ་ཆགས་ཅེས་ཡོང་ཡོད་པ་སང་ན་འོ་ད་ང་དང་སེམས་པོ་ཁེ་ཏེ་ན་བདེན་པ་སེམས་གཡོ་བའི་རང་བཞིན་ཅན་ཞིག་སོང་པ་སང་ན་ད་དེ་སྔོན་ལ་བསམ་བློ་ག་ཟུག་གི་ང་དང་དེ་ནི་བཀག་དགོས་ས་ནོག་ག་ཟུག་གི་ལྡོག་དགོས་ས་ནོག་ཟེར་ན་པོ་ཅིག་ ཨེ་ནི་ག་བདེན་པ་ང་ཏང་ཁེ་ཏེ་ན་མང་པོ་ཞིག་ང་ཏང་ཕུང་ཅེས་པོ་ག་ན་ཕུང་ཡོད་ཀྱག་ཟེར་ན་ང་ཏང་འདོད་ཡོན་ལྔ་ཆགས་པའི་དབང་གིས་ཨེ་ནི་མི་མང་པོ་ཞིག་གི་སྲོག་ཡང་དེ་ནས་ཀ་ན་ཆད་ཀྱག། མི་མང་པོ་ཞིག་གི་ཨེ་ནི་ག་ཆོས་རྣམ་པར་དག་པ་མི་ཡོང་ཅེས་པའང་དེ་ནས་ཀ་ན་ཆད་ཀྱག། མི་མང་པོ་ཞིག་ག་རང་གཞན་གཉིས་ཀ་ལ་བདེ་སྐྱིད་མི་ཡོང་ཅེས་པའང་དེ་ནས་ཀ་ན་ཆད་ཀྱག། སོང་པ་སང་ན་ང་ཏང་སེམས་པོ་ཁེ་ཏེ་ན་གཡོ་བའི་རང་བཞིན་ཅན་ཅིག་ཡིན་པ་སང་ན་འོ་དེ་སྲུང་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཡིན་ནོག་ཟེར་དོ། ད་འོ་ན་སྲུང་ན་ག་ཟུག་གི་སྲུང་དགོས་ས་ནོག་ཟེར་ན་པོ་ཅིག་དག་ས་འདི་ཀ་ན་ལྟོས་གསུངས་སོ། གཡོ་བའི་སེམས་ནི་ཐོ་མཚུངས་བུ་ལྟ་བུར། དེ་བཞིན་སྲོག་དང་འདྲ་བར་སྲུང་བགྱི་སྟེ་གསུངས་སོ། འོ་ད་ཐོ་མཚུངས་བུ་ལྟ་བུར། དེ་བཞིན་སྲོག་དང་འདྲ་བར་ཟེར་ན་པོ་ཅིག་ཐོས་པ་དང་མཚུངས་པ་ཟེར་ན་དཔེ་གཅིག་བོར་ཏེ་ནོག། ཨེ་ནི་བུ་ལྟ་བུར་ཟེར་ན་པོ་ཅིག་དཔེ་གཅིག་བོར་ཏེ་ནོག། དེ་བཞིན་ཟེར་ན་པོ་ཅིག་ཡང་དཔེ་གཅིག་ཡིན་ནོག། སྲོག་དང་འདྲ་བར་ཟེར་ན་པོ་ཅིག་ཡང་དཔེ་གཅིག། དཔེ་བཞིའི་སྒོ་ན་ཨེ་ནི་ང་ཏང་བསམ་བློ་ཨེ་ནི་སྲུང་སྟངས་སྐོར་ལ་གསུངས་ཏེ་ནོག་ཧ་ལེ། ད་འོ་ན་ཐོ་མཚུངས་ཟེར་ན་པོ་ཅིག་ཐོས་པ་ཟེར་ན་པོ་ཅིག་ང་ཏང་ཨེ་ནི་ད་ག་ཆོས་ཀྱི་རྣམ་གཞག་ཡིན་ན་ཡང་འདྲ། ཨེ་ནི་སློབ་སྦྱོང་གི་རྣམ་གཞག་ཡིན་ན་འདྲ། ང་ཏང་ག་ཟུག་ཞིག་ང་ཏང་སྦྱང་མཁན་ཅིག་སློབ་སྦྱོང་ཅོ་མཁན་ཅིག་ཡོད་ན། ཨེ་ནི་ཁོས་ཐོས་པ་བསགས་ཙ་ན་ཨེ་ནི་ག་ཐོས་པ་ཁེ་ཏེ་ན་བདེན་པ་སེམས་གཞན་དུ་མ་ཡེངས་པར་ཧ་ལེ་སེམས་ཡང་ཅི་དང་ཅང་མ་བཏང་ང་དེ་ན་ཐོས་པའི་ཀ་དཔེར་ན་ང་ཏང་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཨེ་ནི་བདེན་པ་བླ་མ་མཚན་ལྡན་སྐྱེས་བུ་དམ་པ་རྣམས་ཨེ་ནི་གང་ཟག་ཁྱད་པར་ཅན་བདེན་པ་སློབ་སྦྱོང་ང་དོ་སྣང་ཡོད་མཁན་ནི་མི་ངུན་ནི་ཁེ་ཏེ་ན་ཁོ་ག་སློབ་གྲྭ་ཞིག་ག་སོང་སྟེ་ཡོད་ན་ག་དགེ་རྒན་ཞིག་གི་རྩ་ན་ཡོད་ན་ག་བླ་མ་རིན་པོ་ཆེ་བཀའ་ཆོས་ནང་ང་ཏང་སློབ་སྦྱོང་ག་ཟུག་ཞིག་ཅོས་ན་ཡང་ཁོའི་བསམ་བློ་ག་ག་བཏང་ཡོད་ཀྱག་ཟེར་ན་བསམ་བློ་ཁོ་རང་ཐོས་པའི་ཀ་བཏང་ཡོད་ཀྱག་མ་གཏོགས་ཨེ་ནི་བསམ་བློ་ཁེ་ཏེ་ན་གར་ས་ག་ལ་ཡེངས་བཅུག་ན་ཁོ་ཐོས་པ་རྒྱལ་ལ་ཡོང་ཅེས་མ་ནོག་པ། ཧ་ལེ། བསམ་བློ་ནམ་སང་ང་ཏང་ཐོས་པ་བསགས་ཙ་ན་བསམ་བློ་ཁེ་ཏེ་ན་དེ་ནས་ཀ་མ་བོར་ན། དཔེར་ན་ང་ཏང་ཕྲུ་གུ་ཞིག་ཡིན་ན་ཀ་ལ་སི་ནང་སླེབས་ཏེ་ཡོད་ན་ཡང་ཁོའི་བསམ་བློ་ཨེ་ནི་ལེ་བ་ཟར་དང་གར་ས་ག་ལ་འཁོར་རེ་འདུག་ན་ཨ་ན་དགེ་རྒན་ལས་ཅི་མོལ་ན་ཁོ་ཨ་དེ་སློབ་སྦྱོང་པོ་སླེབས་ཉན་ན་ནོག་ཟེར་ན་ཉན་ན་མེད་ནོག། ད་བདེན་པ་ཐོས་པ་ཚུལ་བཞིན་དུ་བསགས་མཁན་ནི་མི་ངུན་ནི་ཁེ་ཏེ་ན་ཁོ་དང་པོ་ན་ཤེས་ཏེ་ཡོད་ཀྱག། གལ་ཏེ་བསམ་བློ་དེ་ནས་ཀ་ཀ་མ་བོར་ན་ཨེ་ནི་ཐོས་པ་བོ་ཁེ་ཏེ་ན་སློབ་སྦྱོང་པོ་ཁེ་ཏེ་ན་རྒྱལ་ལ་མི་ཡོང་ཅེས་པོ་ཀ་ཤེས་ཏེ་ཡོད་པ་སང་ན་ཁོའི་བསམ་བློ་གང་བོ་ཞིག་ཡང་ཡེངས་མ་བཅུག་ག་དེ་ནས་ཀ་ག་དགེ་རྒན་ལས་ཅི་མོལ་འདུག། བླ་མ་རིན་པོ་ཆེ་ངུན་ནི་ཅི་མོལ་འདུག། འོ་དེ་ནས་ང་ཏང་དགེ་བའི་བཤེས་གཉེན་ངུན་ནི་ཅི་མོལ་འདུག། དེ་ནས་ཀ་བསམ་བློ་བཏང་ཀྱག། འོ་ད་ང་ཏང་སེམས་པོ་ཁེ་ཏེ་ན་ཐོས་པ་ཚུལ་བཞིན་ཅོ་མཁན་ནི་གང་ཟག་ངུན་ནི་བསམ་བློ་ཡང་ཡམ་དོན་ལ་ག་རུའང་ཡེངས་མ་བཅུག་ག་གཡོ་མ་བཅུག་ག་འོ་དེ་ནས་མགོ་འཁོར་མ་བཅུག་ག་དེ་ནས་ཀ་བོར་མཁན་ནང་ཙོགས་ལ་ང་ཏང་རང་ནང་རང་དུས་དང་རྣམ་པ་ཀུན་ཏུ་རང་གི་སེམས་པོ་ཁེ་ཏེ་ན་གར་ས་ག་ལ་ཆ་མ་བཅུག། དེ་ཀ་ན་དེ་ཆ་མ་བཅུག་ན་ཁྱེད་རང་གི་ཨེ་ནི་གཞན་ལ་འདོད་ཆགས་འམ་གཞན་ལ་ཆགས་པ་སྐྱེ་མ་ནོག་ཟེར་ཏེ་ནོག། སོང་པ་སང་ན་ང་ཏང་དེའུ་ཆགས་པ་ལྡོག་སྟངས་སྐོར་ལ་གསུངས་པ་སང་ན་ཐོས་པ། ཧ་ལེ་ཐོས་མཚུངས་ཟེར་པོ་ཅིག་ཐོས་པ་དང་མཚུངས་པ་ཟེར་ན་ཙོགས། ཁོ་དེ་གཉིས་ཀ་ཙོགས་འདུག་མཚུངས་འདུག་ཟེར་ར་མིན་ནོག། འོ་དོ་ནོག་ཐོས་མཚུངས། ད་གཉིས་པའི་ཀ་ཁེ་ཏེ་ན་བུ་ལྟ་བུར། ག་ཨ་མ་ལེ་ཞིག་ག་རང་ང་ཕྲུ་གུ་མ་ན་བདེན་པ་རིན་ཅན་ཧ་ལེ་ད་ག་ཁེ་ཏེ་ན་གཅེས་ནོར། ཨེ་ནི་བདེན་པ་ད་ང་ཏང་ག་ང་དེ་ན་འདི་ལ་ལྷག་པ་ང་ངོམ་རྒྱུ་མེད། འདི་ལ་ལྷག་པ་ང་སྟན་རྒྱུ་མེད། ཨེ་ནི་འདི་ལ་ལྷག་པ་ང་ཡ་ཅང་མེད་ཟེར་མཁན་ཅིག་ཨ་མ་ལེ་ཞིག་ག་ཕྲུ་གུ་གཅིག་མ་གཏོགས་མེད་ན་དེ་ཕྲུ་གུ་བ་ཁེ་ཏེ་ན་ཧ་ཅང་རིན་ཅན། དེ་ན་ཙོགས་ལ་ང་ཏང་ཕྲུ་གུ་ཆུང་ཙེ་ངུན་ཁེ་ཏེ་ན་ཕ་མའི་སྲུང་སྐྱོབ་མ་ཡེངས་པའམ་སྲུང་སྐྱོབ་དང་བྲལ་ན་ཨེ་ནི་ཕྲུ་གུ་མི་འདྲ་མི་འདྲ་ཡོང་སྲིད་ད་ནོག་ལེ། འོ་ང་དེ་ན་ལྷག་དོན་དུ་ང་ཏང་ཕྲུ་གུ་བྱིས་པའི་གནས་སྐབས་ལ་ལོ་གཅིག་གཉིས་ཆན་པོ་ཅིག་ད་ཨེ་ནི་ཕྲུ་གུ་བ་ཚ་གྲང་མ་ཤེས་པ་སང་ན་ཨེ་ནི་མེ་ཚན་ཏེ་ནང་ལག་པ་བཏང་ཅེས། ཨེ་ནི་ཆུ་གྲང་མོའི་ནང་ཨ་ཟུག་ཅོ་ཅེས། ཡང་ལ་ཨང་ཡིང་བ་བུད་ཆ་ཅེས། ཨི་ཟུག་གི་ཉེན་ཁ་མང་པོ་ཡོད་པ་སང་ན་བདེན་པ་ཕ་མ་ངུན་ནི་ཁེ་ཏེ་ན་ཕྲུ་གུ་ཨེ་ནི་བདེན་པ་ག་རང་རང་གི་སེམས་པ་ཡམ་དོན་གང་བོ་ཞིག་ཡང་མ་ཡེངས་ས་ཕྲུ་གུ་ཁུ་རི་ཀ་བསམ་བློ་བཏང་སྟེ་ཕྲུ་གུ་ཁོ་རང་བསམ་བློ་བཏང་སྟེ་ཨེ་ནི་ཕྲུ་གུ་སྲུང་མཁན་ནང་ཙོགས་ལ་ང་ཏང་ཡང་བསམ་བློའང་ཁེ་ཏེ་ན་འོ་གར་ས་ག་ལ་ཆ་མ་བཅུག་ཟེར་ཏེ་ནོག། འོ་སེམས་བསམ་བློ་གར་ས་ག་ལ་འཁྱམ་མ་བཅུག་ག་བསམ་བློ་གར་ས་ག་ལ་འཁོར་མ་བཅུག་ག་ག་ཨ་མ་ཕྲུ་གུ་གཅིག་ཡོད་མཁན་ནི་ཨ་མ་ལེས་ཕྲུ་གུ་ཨ་སེམས་ག་ཟུག་གི་ཕྲུ་གུ་ག་ཟུག་གི་སྲུང་མཁན་ནང་ཙོགས་ལ་ང་ཏང་ཡང་སང་ཁེ་ཏེ་ན་སེམས་པོ་ཁེ་ཏེ་ན་གཞན་དུ་འོ་དེ་ནི་གཟུགས་མཛེས་པོ་དང་སྒྲ་སྙན་པོ་དང་དྲི་ཞིམ་པོ་འོ་ཟུག་ཞིག་ག་ང་ཏང་མགོ་འཁོར་ཏེ་གར་ས་ག་ལ་འཁྱམ་མ་བཅུག་ག་སེམས་པོ་བདག་པོ་བརྒྱབ་སྟེ་སེམས་པོ་ཁེ་ཏེ་ན་འོ་ཨ་མས་ཕྲུ་གུ་སྲུང་མཁན་ནང་ཙོགས་ལ་སྲུངས་ཏེ་བོར་དགོས་ཤེས་པོ་ཁེ་ཏེ་ན་ང་ཏང་ཆགས་པ་ལྡོག་ཅེས་སི་ཐབས་ལམ་ཡོད་ན་མེད་ན་ཅིག་ཨིན་ནོག་ཟེར་ཏེ་ནོག། ད་དེའི་སྟེང་པོ་ན་གཏེར་བཞིན། ཧ་ལེ་གཏེར་ཟེར་ན་ང་ཏང་གཏེར། ཧ་ལེ་ང་ཏང་གསེར་རི་གཏེར་ཡོང་ང་ནོག། ཨེ་ནི་དངུལ་ལི་གཏེར་ཡོང་ང་ནོག། ད་དེ་ན་ཙོགས་ལ་ང་ཏང་གཏེར་མི་འདྲ་མི་འདྲ་ཡོད་ན་ག་ཟུག་ཞིག་ཡོད་ན་ག་གཏེར་ཡོད་མཁན་ནི་བདག་པོ་ངུན་ནི་གཏེར་ཡོད་མཁན་ནི་མི་ངུན་ནི་ཁེ་ཏེ་ན་འོ་དེ་གཏེར་བི་ཀ་རྐུན་མ་རྫ་སང་ཡོང་མ་བཅུག་ག། དེ་གཏེར་བོ་ཁེ་ཏེ་ན་གཞན་གྱི་གནོད་པ་རྫ་སང་ཡོང་མ་བཅུག་ག། འོ་གཏེར་བོ་སྲུང་མཁན་ནང་ཙོགས་ལ། ཧ་ལེ། གཏེར་པོ་ཁེ་ཏེ་ན་བདེན་པ་རིན་ཅན་ཚོར་ཏེ། ཧ་ལེ། གཏེར་པོ་ཁེ་ཏེ་ན་རྩ་ཅན་ཚོར་ཏེ། འོ་གཏེར་པོ་ཁེ་ཏེ་ན་ཨེ་ནི་ག་དེ་ལ་གཞན་གྱི་གནོད་པ་ཡོང་མི་བཅུག་ག་མ་ཟད། འོ་ད་དེ་ཀ་ཁེ་ཏེ་ན་ཨེ་ནི་ཙམ་ཞིག་རང་གི་དེ་ཀ་ཨེ་ནི་ག་འཇིགས་སྣང་དང་འོ་དེ་ནི་ཅིག་ཡམ་དོན་ལ་ག་ཟུག་ཡང་ཅི་ནི་ཤོར་མ་བཅུག་ག་ཆ་མ་བཅུག་ག་བོར་མཁན་ནང་ཙོགས་ལ། འོ་ད་དེ་ནི་ང་ཏང་སེམས་པོ་ཁེ་ཏེ་ན་ཁོ་གཡོ་བའི་རང་བཞིན་ཅན་ཅིག་སོང་པ་སང་ན་ཨེ་ནི་གཞན་གར་ཚ་ག་ལ་ཆ་མ་བཅུག་ག། འོ་ད་དེ་ན་གཟུགས་མཛེས་པོ་ཞིག་མཐོང་ན་ཡང་དེ་ནས་ཀ་སེམས་ཆགས་ཤེས། ཡང་དེ་ན་སྒྲ་སྙན་པོ་ཞིག་ཚོར་ན་དེ་ཀ་སེམས་ཆགས་མཁན་པོ་ཅིག་ཨེ་ནི་ང་ཏང་ཆགས་ཏེ་སྟིང་ན་ཅི་བྱེད་ཀྱག་ཟེར་ན། དེ་ནམ་ཞིག་རང་མ་ཐོབ་འོ་དེ་ཚུགས་པ་སྡུག་བསྔལ་ཡོང་ཡོད་ཀྱག། ནམ་ཞིག་ཐོབ་ན་དེ་ན་ང་ཏང་བདེ་བ་ཁྲ་ལེ་ཕྲན་བུ་ཅིག་ཡོང་ཡོད་པ་སང་ན་དེ་ནས་མཇུག་ག་ང་ཏང་བང་བཏང་མཁན་པོ་ཅིག་ཨེ་ནི་ང་ཏང་བདེན་པ་རང་ཨེ་ནི་གནོད་མང་པོ་སྐྱལ་ཏེ་དེ་ཀ་ན་ཨེ་ནི་ང་ཏང་ད་རྐུན་མ་རྐུ་ཅེས་ཟེར་ར་ཙོགས། ད་རྫུན་བཏང་ཅེས་ཟེར་ར་ཙོགས། ཧམ་པ་བཤད་ཅེས་ཟེར་ར་ཙོགས། ཐ་ན་སྲོག་བཅད་ཅེས་ན་བཟུང་སྟེ་ཡང་དེ་ནས་ཀ་ན་ཡོང་ཡོད་ཀྱག། འོ་དེ་ཚང་མ་ང་ཏང་ཅི་བྱས་ཏེ་ཡོང་ཡོད་ཀྱག་ཟེར་ན་ཆགས་པའི་དབང་གིས་ཡོང་ཡོད་པ་སང་ན། འོ་ད་སེམས་པོ་ཁེ་ཏེ་ན་བདེན་པ་རང་གཏེར་ནང་བཞིན་སྲུངས་ཏེ་གཞན་ལ་ཆགས་མ་བཅུག་ག་བོར་དགོས་ཤེས་པོ་ཁེ་ཏེ་ན་ཁག་ཅན་འདུག་གསུངས་ཏེ་ནོག། ད་བཞི་པའི་ཀ་ཁེ་ཏེ་ན་སྲོག་དང་འདྲ་བར། འོ་སྲོག་ཟེར་པ་ནི་ང་ཏང་མི་སུ་དང་སུ་ཞིག་ཡིན་ན་རང་སྲོག་པོ་ཁེ་ཏེ་ན་ང་ཏང་ག་ཟུག་རིན་ཅན་ཚོར་ར་མེད་ནོག། འོ་རང་སྲོག་པོ་ང་ཏང་སྲུང་ཅེས་ལ་ཅི་ཞིག་འགྲོ་སོང་བཏང་དགོས་ན་ཡང་འདྲ། འོ་རང་གི་སྲོག་སྲུང་ཅེས་ལ་ང་ཏང་སུ་ལ་གང་བོ་ཞིག་ཅི་ཞིག་ཅོ་དགོས་ན་འོ་ཅོས་ཏེ་སྲུང་མཁན་ནང་ཙོགས་ལ་འོ་ད་ང་ཏང་སེམས་པོ་སྲུངས་ཏེ་མ་བོར་ན། འོ་སེམས་པོ་བདེ་མོ་ཅོས་ཏེ་ང་ཏང་སྲུང་མ་ཉན་ན། ཨེ་ནི་ཁོ་གང་ཐད་ཐད་ལ་ཆ་བཅུག་ན་ཨེ་ནི་གླང་ཆེན་སྨྱོན་པ་ནང་ཙོགས་ལ་ཨེ་ནི་གར་ས་ག་ལ་སོང་སྟེ་གནོད་མང་པོ་སྐྱལ་ཏེ་ཐ་ན་འོ་རང་ཅང་མི་འདོད་ཅེས་ཤིག་རང་ཕུང་ཅེས་ཤིག་གི་ནང་སྐྱལ་ལེད་པ་སང་ན་འོ་སེམས་སྲུང་ཅེས་པོ་ཁེ་ཏེ་ན་བདེན་པའི་རང་ཨེ་ནི་ད་ཁག་ཅན་ཆ་རུག། འོ་སེམས་པོ་ཁེ་ཏེ་ན་རང་སྲོག་ནང་བཞིན་སྲུང་ཟེར་ཏེ་ནོག་ཧ་ལེ། ད་བདེན་པ་སྲོག་ནང་བཞིན་སྲུང་ཟེར་མཁན་པོ་ཅིག་མ་ན་གནོད་སྐྱོན་ཛ་སང་ཡོང་མ་བཅུག་ག་སྲུང་ཟེར་མཁན་པོ་ཅིག། འོ་སེམས་གར་ས་ག་ལ་མ་ན་བསམ་ཚད་དྲན་ཚད་ཚང་མའི་ཀ་ཆ་མ་བཅུག་ག་སེམས་གར་ས་ག་ལ་དེ་ནི་ག་གང་ངོ་ཞིག་ཅི་ཞིག་ཡོང་ན་འོ་དེ་ཀ་ཆ་མ་བཅུག་ག་སེམས་པོ་ཁེ་ཏེ་ན་བདེན་པ་ཡང་དག་པའི་ལམ་ཞིག་ཡིན་ན་ལམ་བཟང་པོ་ཞིག་ཡིན་ན་འོ་སེམས་པོ་ཁེ་ཏེ་ན་བདེན་པ་གནོད་སྐྱོན་མེད་ས་ཞིག་ཡིན་ན་སེམས་པོ་ཁེ་ཏེ་ན་ང་ཏང་གཏེར་ནང་བཞིན་ཅིག། འོ་དེ་ནི་མ་རྐུན་མ་དགྲ་གཏེར་དགྲ་ཇག་པའི་རྐུན་མ་མེད་ས་བོར་མཁན་ནང་ཙོགས་ལ་སེམས་པོ་ཁེ་ཏེ་ན་འོ་ཁོ་རང་གནོད་ཅེས་སི་རིགས་ག་ཟུག་ཞིག་ཡོང་ན་འོ་དེ་ཚང་མ་མེད་ས་གི་ནང་བདེན་པ་ཕུགས་བརྟན་པོ་ཞིག་ཡིན་ན་སྲུངས་ཏེ་བོར་དགོས་ཤེས་པོ་ཁེ་ཏེ་ན་ཁག་ཅན་ཆ་རུག་ཟེར་ཏེ་ནོག། སོང་པ་སང་ན་སྲོག་དང་འདྲ་བར་སྲུང་གྱིས་ཏེ་ཟེར་ཏེ། གལ་ཏེ་འོ་ན་དེ་ཀ་ན་ད་མ་སྲུང་ན་འོ་ན་ཅི་ཆ་ནོག་ཟེར་ན་སེམས་བདེ་མོ་ཅོས་ཏེ་མ་སྲུང་ན་ཅི་ཆ་ནོག་ཟེར་ན། གདུག་པ་དུག་དང་མཚོན་དང་དགྲ་བོ་དང་། མེ་བཞིན་འདོད་པས་དེ་ལ་ཡིད་འབྱུང་མཛོད། འོ་ད་བདེན་པ་ཨེ་ནི་སེམས་བདེ་མོ་ཅོས་ཏེ་མ་སྲུང་ན་ཨེ་ནི་ང་ཏང་ད་ག་ཁེ་ཏེ་ན་སེམས་ཨེ་ནི་ཆགས་པའི་དབང་དུ་སོང་། ཨེ་ནི་ཆགས་པའི་དབང་དུ་ཆ་ན་ཨེ་ནི་ད་གཟུགས་མཛེས་པོ་ལ་སེམས་ཆགས། སྒྲ་སྙན་པོ་ལ་སེམས་ཆགས། ཨེ་ནི་དྲི་ཞིམ་པོ་ལ་རོ་མངར་མོ་ལ་རེག་བྱ་འཇམ་པོ་ལ་སེམས་ཆགས་ཏེ་ཨེ་ནི་ད་ང་ཏང་ཨ་ཟུག་གོ་ཅི་ཤོག་ག་སེམས་པ་གར་ས་ག་ལ་ཆ་བཅུག་ན་འོ་ད་དེ་ཁེ་ཏེ་ན་ཨེ་ནི་ང་ཏང་དུག་ཨེ་ནི་འཐུང་མཁན་ནང་ཙོགས་ཟེར་ནོག་ཟེར་ཏེ་ནོག་ཧ་ལེ་ད། འོ་སེམས་ཨེ་ནི་གར་ས་ག་ལ་ཆགས་བཅུག་ན་འོ་ད་ཆགས་པ་ཁེ་ཏེ་ན་ཅི་ནོག་ཟེར་ན་དུག་འཐུང་མཁན་ནང་ཙོགས་ཟེར་ནོག་ཟེར་ན། ག་ང་ཏང་དུག་ཅིག་འཐུང་ཡོད་ན། ཧ་ལེ། ག་དུག་ཅིག་ང་ཏང་ཟེར་ན་འོ་དུག་ཟོས་ཏེ་སྟིང་ན་རང་སྲོག་བྲལ་ཅེས་སྲོག་མ་བྲལ་ན་ཡང་འོ་ད་གཟུགས་པོ་ཚང་མ་ཕན་མེད་ཆ་ཅེས་གཟུགས་པོ་ཚང་མ་ཕན་མི་ཐོགས་ཆ་ཅེས་འོ་ད་ཅང་མི་འདུག། དུག་མདོར་བསྡུ་ན་དུག་གིས་ཅི་ཆ་ན་དུག་ང་ཏང་ཟ་མཁན་སུ་ཧ་གོ་བཞིན་དུ་དུག་ཟ་མཁན་སུ་ཡོང་ང་མ་ནོག་ཧ་ལེ། འོ་ད་དེ་ན་ཙོགས་ལ་ང་ཏང་ཧ་གོ་བཞིན་དུ་ང་ཏང་སློབ་སྦྱོང་ཡོད་བཞིན་དུ་འོ་སེམས་པོ་ཁེ་ཏེ་ན་གར་ས་ག་ལ་ཆགས་བཅུག་ན་འོ་ད་དུག་དང་འདྲ་བ་ཡིན་ཟེར་ནོག། ད་དུག་དང་འདྲ་བ་ག་ཟེར་ན་དུག་གིས་སྲོག་སྐྱལ་འདུག་བ། འོ་དེ་ན་ནང་ཙོགས་ལ་སེམས་གར་ས་ག་ལ་ཆ་བཅུག་ན་ཨེ་ནི་སེམས་པོ་ཁེ་ཏེ་ན་ཅི་ཆད་ཀྱག་ཟེར་ན་ཉོན་མོངས་པའི་དབང་དུ་སོང་། འདོད་ཆགས་ཀྱི་དབང་དུ་སོང་། དེའི་སྟིང་ན་ཞེ་སྡང་གི་དབང་དུ་སོང་། དེའི་སྟིང་ན་ང་རྒྱལ་དང་ཕྲག་དོག་གི་དབང་དུ་སོང་ངན་པོ་ཅིག། འོ་ད་རང་གི་ང་ཏང་རང་ནང་རང་ཡང་རྒྱུད་ལ་ཡོད་མཁན་ནི་དད་པ། ཡིད་ཆེས། འོ་ད་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་དེ་ནི་ང་ཏང་བཟང་པོའི་སྙིང་རྗེ་བྱམས་པ་ཟེར་མཁན་ནི་བསམ་བློ་ཁེ་ཏེ་ན་འོ་དེ་ཚང་མ་ཁེ་ཏེ་ན་བདེན་པ་རྩ་བ་སྙིང་ན་མེད་མཁན་ཅོ་ཡོད་ཀྱག་ད། ཧ་ལེ། ད་ག་ཟུག་གི་ཅོ་ཡོད་ཀྱག་ཟེར་ན་པོ་ཅིག་དུག་འཐུངས་ཏེ་རང་གི་སྲོག་སྐྱལ་མཁན་ནང་ཙོགས་ལ་འོ་སེམས་ཨེ་ནི་ཆགས་པའི་དབང་དུ་སོང་སྟེ་སྟིང་ན་འོ་ད་དེ་ནི་རང་གི་ཕྱོགས་ལ་ཆགས། ཧ་ལེ། ཨེ་ནི་གཞན་གྱི་ཕྱོགས་ལ་སྡང་བ་སྐྱེ་མཁན་པོ་ཅིག་ད་དེ་ཀ་ན་ཨེ་ནི་ང་ཏང་ཆགས་པ་སོང་པ་སང་ན་ད་ཡང་ང་ཏང་རང་ཨེ་ནི་ཆགས་པ་སྐྱེ་སའི་ཡུལ་ལི་མི་ཞིག་བུ་ཚ་ཞིག་ཡིན་ན་བུ་མོ་ཞིག་ཡིན་ན་ག་ཟུག་ཞིག་ཡིན་ན་རང་གཉེན་དྲུང་པ་ཡིན་ན་ག་ཟུག་ཞིག་ཡིན་ན་ཁོ་ལ་ཆགས་ཏེ་ཡོང་མཁན་པོ་ཅིག་ཨེ་ནི་ཁོའི་དོན་དག་ང་ཏང་རྐུན་མ་རྐུ་བ་ནོག། ཁོའི་དོན་དག་ང་ཏང་རྫུན་བཏང་ནོག། ཁོའི་དོན་དག་ང་ཏང་མགོ་སྐོར་བཏང་ནོག། འོ་ཁོའི་དོན་དག་ང་ཏང་ཨེ་ནི་མི་འདྲ་མི་འདྲ་ཅོ་ཡོད་པ་སང་ན་དེ་ཀ་ན་ཁེ་ཏེ་ན་ང་ཏང་ཅི་ཆད་ཀྱག་ཟེར་ན་པོ་ཅིག་འོ་ད་བདེན་པ་རང་གི་དགེ་རྩ་ཁེ་ཏེ་ན་དགེ་བ་དང་རྣམ་དཀར་དགེ་བའི་བྱ་བ་ཚང་མ་ཁེ་ཏེ་ན་འོ་ད་དགྲ་བོ་ཨེ་ནི་ག་ས་དང་ནང་གཅིག་པ་ དུག་གིས་རང་ངི་སྲོག་གཅོད་ད་ནང་ཙོགས་ལ། འོ་ད་རང་གི་དགེ་རྩ་ཐམས་ཅད་མེད་མཁན་བཅོས་ཏེ་འོ་ད་རང་ཕུང་བཅུག་ག་ནོག། དོན་དག་དངོས་པོའི་གནས་ཚུལ་ལ་ང་ཏང་ཕུང་བཅུག་མཁན་པོ་ག་ནོག་ཟེར་ན་འོ་སེམས་ཆགས་པའི་དབང་དུ་སོང་པ་སང་ན་འོ་དེ་ཆགས་པ་ལ་ཆགས་ཞུགས་ན་ནི་དུག་འཐུང་མཁན་ནང་ཙོགས་ཟེར་ནོག་ཟེར་པ་ཅིག་དུག་དང་། མཚོན་དང་། འོ་ད་ང་ཏང་མཚོན་ཅིག་ཡིན་ན་མཚོན་པོ་ཁེ་ཏེ་ན་ག་གྲི་ཞིག་ཡིན་ནའང་འདྲ། ང་ཏང་དེ་ནི་ག་ཏུ་བག་ཅིག་ཡིན་ནའང་འདྲ། བམ་ཅིག་ཡིན་ནའང་འདྲ། ག་ཟུག་ཞིག་ཡིན་ནའང་ཁོ་ཅི་ནོག་ཟེར་ན་སྲོག་སྐྱལ་མཁན་ཅིག་ཡིན་ནོག་ལེ། འོ་སྲོག་ཟེར་ན་སྔ་རྟིང་མ་གཏོགས། ཧ་ལེ། ཨེ་ནི་ག་མང་མགྱོགས་སྒོར་ཅིག་མ་གཏོགས་མཚོན་ནི་ཅི་བྱེད་ཀྱག་ཟེར་ན་འོ་ད་ཨེ་ནི་གནོད་པ་སྐྱལ་ལ་ནོག། འོ་དེ་ནི་ག་ཁེ་ཏེ་ན་སྲོག་དང་བྲལ་བཅུག་ག་ནོག། འོ་དེ་ནི་མཚོན་ནི་ཅི་འོ་གནོད་པ་སྐྱལ་ལ་ཙོགས་ལ་འོ་ད་ང་ཏང་སེམས་ཨེ་ནི་མ་སྲུང་ང་ཨེ་ནི་སེམས་ཨེ་ནི་ག་ཆགས་པའི་དབང་དུ་ཨེ་ནི་ག་འདོད་ཡོན་ལྔ་ལ་ཆགས་པའི་ཆགས་པའི་དབང་དུ་ཆ་བཅུག་ན་འོ་ད་དེ་ནི་བདེན་པ་ང་ཏང་སྲོག་ག་མཚོན་ལ་ལག་པ་འཐམས་མཁན་ནང་ཙོགས་ཡིན་ཟེར་ཏེ་ནོག། འོ་དུག་ཨེ་ནི་དང་དུ་བླངས་མཁན་ནང་ཙོགས་ཡིན་ཟེར་ཏེ་ནོག། འོ་ད་དེ་ན་ཙོགས་ལ་དགྲ་བོ་དང་། ཧ་ལེ། ག་ང་ཏང་དགྲ་བོ་ཡིན་པ་ན་ཕ་ལ་ང་ཏང་ཙམ་ཉན་ཐག་རིང་ང་འདུག་ག་ནོག་མ་གཏོགས་ཨེ་ནི་དགྲ་བོ་ལ་ང་ཏང་བསྟེན་ཏེ་དགྲ་བོའི་མདུན་ལ་ང་ཏང་ཨི་བོ་གནོད་པ་སྐྱལ་ལེན་ཅིག་ཨི་བོ་སྲོག་ལ་ཉེན་ཁ་ཡོད་དེན་ཅིག་ད་རུང་ང་ཁོའི་མདུན་ལ་སོང་སྟེ་ད་རུང་ང་ཁོ་ཨ་ཅོ་ན་སྲོག་བྲལ་གིན་འགྲོ་ཀ་ནང་ཙོགས་ལ་འོ་ད་གལ་ཏེ་ང་ཏང་ཟེར་ནི་ག་སེམས་ཆགས་པའི་དབང་དུ་ཆ་བཅུག་ན་འོ་ད་རང་ངི་ཨེ་ནི་བདེན་པ་ག་ཁེ་ཏེ་ན་ཉེན་ཁ་ཡོད་ས་དགྲ་བོ་ལ་བསྟེན་མཁན་ནང་ཙོགས་ཡིན་ཟེར་ཏེ་ནོག། ཧ་ལེ་དགྲ་བོ་བསྟེན་མཁན་ནང་ཙོགས་ཡིན། དེ་བཞིན་དུ་དགྲ་བོ་དང་མེ་བཞིན། འོ་ད་ང་ཏང་ག་མེ་ནང་ལག་པ་བཏང་ན་ཚིག་ཆ་ཞིག་མ་གཏོགས་ཕན་ཐོགས་ཤ་ཞིག་མེད་ཀྱག་ལེ། སོང་པ་སང་ན་འོ་གལ་ཏེ་ང་ཏང་དེ་ནས་སེམས་དེ་ནས་ཡུལ་ལ་ཆགས་པའི་དབང་དུ་ཆ་བཅུག་ན་འོ་ད་མེ་ནང་ལག་པ་བཏང་མཁན་ནང་ཙོགས་ཡིན་ནོག། མདོར་བསྡུ་ན་རང་གི་ལག་པ་ཚིག་ག་ནོག། དེ་ན་ཙོགས་ལ་ང་ཏང་སེམས་ཆགས་པའི་དབང་དུ་ཆ་བཅུག་ན་ཨེ་ནི་གནས་སྐབས་ཅིག་ད་ང་ཏང་བདེ་བ་ཁྲ་ལེ་ཕྲན་བུ་རེ་ཡོང་ཡོད་ཀྱག། ད་དོན་དག་དངོས་པོའི་གནས་ཚུལ་ལ་རང་གི་ལུས་ལ་གནོད། རང་གི་སེམས་ལ་གནོད། རང་གི་དཀར་པོ་དགེ་བའི་ཆོས་སྒྲུབ་པ་ལ་གནོད། འོ་དེ་ན་ཙོགས་ལ་གཞན་ལ་གནོད། འོ་ད་རང་དང་གཞན་གཉིས་ཀ་ལ་གནོད་དན་པོ་ཅིག་ཅི་སོང་སྟེ་ནོག། ཚེ་འདི་ལ་རང་སྡུག་བསྔལ་ཡོང་ཅེས་སི་རྒྱུ་ཞིག་ག་སླེབས། ཚེ་འདི་ལ་ད་ང་རང་སྡུག་བསྔལ་ཡོང་ཅེས་སི་རྒྱུ་ཞིག་སླེབས་པ་ན་མཉམ་པོ་མཉམ་པོ་ཚེ་རབས་ཕྱི་མ་རྣམས་སུ་ཕན་ཅེས་སི་དཀར་པོ་དགེ་བའི་ཆོས་སྒྲུབ་པ་ལ་ཡང་གནོད། གནོད་པ་སང་ན་རང་ཕུང་གཞན་ཕུང་། ཚེ་འདི་ཕུང་ཚེ་ཕྱི་མ་ཕུང་། སོང་པ་སང་ན་ད་འོ་མེ་བཞིན། འདོད་པའི་བདེ་ལ་ཡིད་འབྱུང་མཛོད་ཟེར་པོ་ཅིག། འོ་ད་འདོད་པའི་བདེ་བ་ལའམ་འདོད་པའི་བདེ་བ་ལ་སེམས་པ་མ་ཆགས། འདོད་པའི་བདེ་བ་ལ་ཞེན་པ་ལོག་དགོས་འདུག་ཟེར་པོ་ཅིག། གཙོ་བོ་ཨེ་ནི་ང་ཏང་གཟུགས་མཛེས་པོ་ལ་ཆགས་པའི་ཆགས་པ་ལ་ཡང་ཨེ་ནི་ག་ཁེ་ཏེ་ན་ང་ཏང་བསམ་བློ་ལྡོག་དགོས་འདུག། སྒྲ་སྙན་པོ་དང་དྲི་ཞིམ་པོ་དང་རོ་མངར་མོ་དང་རེག་བྱ་འཇམ་པོ་ལ་སོགས་པའི་འདོད་ཡོན་ལྔ་ལ་ང་ཏང་དེ་ནི་ཆགས་པ་ལྡོག་དགོས་འདུག་ཟེར། ང་ཏང་འདོད་ཡོན་ལྔ་ཟེར་ཏེ་ཁོ་རང་གཟུགས་སྒྲ་དྲི་རོ་རེག་བྱ་ལྔ་པོ་ལ་འདོད་པའི་ག་འདོད་པའི་མི་རྣམས་འོ་དོ་ལ་ཆགས་ཏེ་ཨེ་ནི་དེའི་དབང་གིས་ཨེ་ནི་ད་ག་ཁེ་ཏེ་ན་སྡིག་པ་མི་དགེ་བ་དཔག་ཏུ་མེད་པ་མ་མང་པོ་ཞིག་བསགས་ཏེ་ཨེ་ནི་སྐྱེ་བ་ཚེ་རབས་ཕྱི་མ་རྣམས་སུ་དམྱལ་བ་ཡི་དྭགས་དུད་འགྲོ་ལ་སོགས་པའི་དེ་ནི་ངན་སོང་གི་གནས་ཐམས་ཅད་དུ་ང་ཏང་ལྷུང་བཅུག་མཁན་ང་ཏང་དེ་ན་ཁྲིད་དེ་ཁྱེར་མཁན་པོ་སུ་ནོག་ཟེར་ན་འོ་ད་མགོ་མའི་ཀ་འགོ་བཙུགས་མཁན་ཅིག་དེ་ན་ང་ཏང་འདོད་ཆགས་ནོག་ད། འོ་གསུངས་པ་སང་ན་ད་དག་ས་འདི་ཀ་བདེན་པ་ང་ཏང་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་འདི་ཡག་སྔ་ན་གསུངས་མཁན་ན་ཙོགས་ལ་སངས་རྒྱས་ཀྱིས་དེ་ནི་བཀའ་དང་བསྟན་བཅོས་བཀའ་ན་གསུངས་པ་དེ་ནི་རྒྱ་གར་པཎྜི་ཏ་རྣམས་ཀྱིས་བསྟན་བཅོས་ན་གསུངས་པའི་ཨེ་ནི་སྙིང་པོ་སྙིང་པོ་ཚང་མ་བསྡུས་ཏེ་ཁྱོངས་ཏེ་ང་ཏང་རྡོག་རྡོག་བཅོས་ཏེ་ད་ག་ཟུག་ཨེ་ནི་ང་ཏང་དཔེ་བདེ་མོ་རིག་བོར་ཏེ་ཨེ་ནི་ང་ཏང་ད་ཡུལ་ལ་ག་ཁེ་ཏེ་ན་ང་ཏང་དེ་ནི་གཟུགས་སྒྲ་དྲི་རོ་རེག་བྱ་ལྔ་ལ་ཆགས་པའི་ཨེ་ནི་ཆགས་པ་ལྡོག་སྟངས་ཨེ་ནི་དེ་ན་དམིགས་བསལ་གྱི་ཨེ་ནི་ང་ཏང་འཁྲིག་པའི་ཨེ་ནི་འདོད་ཆགས་ལ་ཆགས་པའི་ཆགས་པ་ལྡོག་སྟངས་སྐོར་ལ། ག་འཁྲིག་པའི་འདོད་ཆགས་ལ་ཆགས་པའི་ཆགས་པ་ཟེར་མཁན་པོ་ཅིག་ཨེ་ནི་ང་ཏང་སུ་དང་སུ་ཞིག་ཡིན་ན་ཡང་ག་བུད་མེད་ལ་ཆགས་པའི་ཆགས་པ་ཨེ་ནི་བུད་མེད་ནང་མཉམ་པོ་ལུས་འབྲེལ་བཅོས་ཏེ་འོ་དེ་འདོད་པ་ངོ་ལ་འོ་དེ་ངོ་ལ་ང་ཏང་ཨེ་ནི་ཡ་འདོད་ཆགས་སྐྱེན་སྐྱེན་ཅིག་ཆ་ན་ང་ཏང་དུས་རྒྱུན་ན་གསུངས་ཏེ་བ་ལ་འདོད་པའི་ཡོན་ཏན་ལན་ཚྭའི་ཆུ་དང་འདྲ་ཟེར་ཏེ། ཙམ་ཞིག་འཐུང་ན་ངོམས་རྒྱུ་ཟ་ན་རྩ་བ་ཉིད་ན་མེད་ཀྱག་ད། ཙམ་ཞིག་ལོངས་སྤྱོད་ན་ཡང་ངོམས་རྒྱུ་མེད་ཀྱག། ངོམས་རྒྱུ་རྩ་བ་ཉིད་ན་མེད་ཀྱག། འོ་ད་ངོམས་རྒྱུ་མེད་པ་སང་ན་ད་ང་ཏང་བསམ་མ་ནོག་པ། ང་མི་ཚེ་ཚང་མ་འཁྲིག་པའི་བདེ་བ་ལ་ལོངས་སྤྱོད་སྤྱོད་སྤྱོད་དེ་ནང་ཐོ་རས་ཤི་ཀི་མ་ལ། དེ་བདེ་བ་ཚང་མ་ཡང་ང་ཏང་རོབ་ཆོག་ཤིག་ག་ཡོངས་ཏེ་ཡང་ད་རུང་དེ་བདེ་བ་མྱོང་ཉན་ཅེས་འདུག་ག་མེད་ཀྱག། མདང་མཚན་ལ་ང་ཏང་རྨི་ལམ་མི་ནང་ཅིག་ཅི་དོང་ཞིག་ཅ་ལག་ཅིག་མཛེས་པོ་ཞིག་ཡང་མེད་ན་གཟུགས་ཡིད་དུ་འོང་བ་ཞིག་མཐོང་སྟེ་ཡོད་ན་དེ་འདུག་བསམ་བསམ་ཡོང་ཅེས་ཞིག་ང་ཏང་ཡིད་དུ་ཡོང་ཅེས་ཞིག་མ་ནི་ཡང་ཅང་མེད་ཀྱག། ཚང་མ་དེ་རིང་ང་སང་སྔན་ལ་ཙམ་ཞིག་ང་ཏང་འཁྲིག་པ་ལ་ལོངས་སྤྱོད་དེ་ཡོད་ན་ཡང་དེ་ཚང་མ་ང་ཏང་ཡང་དེ་བདེ་བ་ཁྱེར་ཏེ་ང་ཏང་ལོགས་ཏེ་ཡོང་ཅེས་ནི་རྩ་བ་ཉིད་ན་མེད་ཀྱག། འོ་ད་དྲན་པའི་ཡུལ་ཙམ་ཡང་མེད་ན་ང་ཏང་ཡིད་ལ་ཡོད་འཁོར་ཅེས་ཞིག་མ་གཏོགས་ཡང་ཅང་མེད་པ་སང་ན་འོ་ད་སོང་པ་སང་ན་བདེན་པའི་ ང་ཏང་ཁེ་ཏེ་ན་ད་དེ་ཚང་མ་ཉེས་དམིགས་ཧ་གོ་སྟེ་ཡོད་ན་དེ་འོ་ལ་ང་ཏང་བསམ་བློ་ལྡོག་ཅེས་པོ་ཁེ་ཏེ་ན་མ་ལྷ་མོ་ནོག། གལ་ཏེ་ཉེས་དམིགས་ཧ་མ་གོ་བ་ཡོད་ན་བསམ་བློ་བཏང་སྟངས་མ་ཤེས་ས་ཡོད་ན་ད་དེ་བ་ང་ཏང་བསམ་བློ་ལྡོག་དགོས་ཏེ་ནོག། ད་དེ་བ་ལྡོག་དགོས་ཏེ་ནོག་ཟེར་ན་ཙམ་ཞིག་ཟེར་ན་ཡང་ཁྱོད་ལ་ང་ཏང་ཁ་ངལ་ཅེས་ཤིག་མིན་ནི་ཅང་མེད་ཀྱག། སོང་པ་སང་ན་ད་དེ་ཀ་ཁེ་ཏེ་ན་ང་ཏང་ངས་དེ་རིང་ངེ་ཅང་ཨེ་ཀ་ཞུས་ཏེ་ནོག། ངེ་ཅང་ཚང་མ་སང་ཙ་པིག་བསམ་བློ་བཏང་སྟེ་དེ་ལ་སྒོམ་སྐྱོབ་ཟེར་པོ་འོ་ད་དེ་ཚིག་ངོ་བསམ་བློ་བཏང་སྟེ་ཨིན་ན་མེད་ན། ཧ་ལེ། ཨིན་ན་ག་ཟུག་གི་ཨིན་ན་ཉམས་མྱོང་དང་སྦྲགས་ཏེ་ཐུགས་བསམ་སལ་ལ་མཛད། འོ་དེ་ནས་ག་རང་ན་རང་ད་དེ་བསམ་བློ་བཏང་སྟེ་ང་ཏང་བསམ་བློ་བཏང་སྟེ་ཙ་པིག་ཧ་གོ་བཏང་སྟེ་ཡང་ཡང་ཨིད་ཏུ་བོར་རན་པོ་ཅིག་བདེན་པ་ང་ཏང་དཔེར་ན་ང་ཏང་མང་པོ་ཅིག་ཨིན་ན་ཨིན་ནོག་ག་ལེ། གཟུགས་མཛེས་པོ་སྒྲ་སྙན་པོ་དྲི་ཞིམ་པོ་རོ་མངར་མོ་རེག་བྱ་འཇམ་པོ་ལ་ཆགས་པའི་དབང་གིས་ང་ཏང་ཉོན་མོངས་པ་མང་པོ་ཅིག་སྐྱེས། ང་ཏང་དཔེར་ན་དཔེ་ཞིག་བཞག་ན་ང་ཏང་ད་ཡུལ་ནང་ལོགས་ཡིན་ནའང་འདྲ། ཕ་མ་སྤུན་ཟླ་ནང་ལོགས་ཡིན་ནའང་འདྲ། འོ་ད་ཡ་ཕི་ནང་ག་ཟུག་ཞིག་ཡིན་ན་དཔེར་ན་ང་ཏང་དཔེ་ཞིག་བོར་ན་ག་ལས་ཁུངས་ཅིག་ཡིན་ན་བདེན་པ་ང་ཏང་ཕག་སུབ་ཟ་ཅེས་ཧ་ལེ། འོ་ཨི་ཟུག་ཡོད་ཀ་ནི་གོ་སྐབས་ཡོད་ཀ་ནི་མི་ཞིག་ཁོ་ཡང་མི་ཅིག་ཡིན་ན་ཕག་སུབ་ཟེར་ན་ག་ཨ་མི་གནས་སྟངས་པོ་ཛ་སང་མ་ལྟ་རང་གི་ནང་མི་ཚང་མ་ལ་ཆགས་པའམ་རང་གི་ནང་མི་ཚང་མ་ལ་ཆགས་པའི་ཆགས་པ་ཤུགས་ཆེན་མོ་ཡོད་པ་སང་ན་ངའི་ནང་མི་ཚང་མ་སྐྱིད་པོ་བྱུང་ན་འགྲིག། ངའི་ནང་མི་ཚང་མ་ལ་ཟ་རྒྱུ་འཐུང་རྒྱུ་སྦོལ་མོ་ཆ་ན་འགྲིག། ངའི་ནང་མི་ཚང་མ་རྒྱུ་ནོར་ལོངས་སྤྱོད་དང་ཁང་པ་རྒྱལ་ལ་ཆ་ན་འགྲིག། ཡང་ཨ་མི་ག་ཟུག་ཞིག་གནས་སྟངས་ཅིག་ག་སླེབས་ནང་སླེབས་ཁོ་སྐྱོ་བོ་ཆགས་ནང་ཆགས་ཁོ་པེ་ནེ་མེད་ནང་མེད། འོ་དེ་པེ་ནེ་ང་རང་ང་ཐོབ་ན་འགྲིག་བསམ་མཁན་ནི་བསམ་བློ་ཡོད་པ་སང་ན། འོ་དེ་ཚང་མ་ཅིས་ཁྲིད་དེ་ཁྱོངས་ཏེ་ཀྱག་ཟེར་ན། གདིང་མ་གདིང་མ་ཁེ་ཏེ་ན་ཆགས་པའམ་འདོད་ཆགས་ཀྱིས་ཁྲིད་དེ་ཁྱོངས་ཏེ་ཀྱག། རང་གི་ཕྱོགས་ལ་ཆགས་པ་ཤུགས་ཆེན་པོ་ཡོད་པ་སང་ན་དེའི་དོན་དག་སྒྲུབ་ཅེས་ལ་འོ་རྫུན་བཏང་དགོས་ནང་ཧམ་པ་བཤད་དགོས་ནང་འོ་ད་དེ་ཀ་ཁྲེལ་བ་ཡོང་བ་ན་ཡོང་བཅུག་སྟེ་མི་འདྲ་མི་འདྲ་ལས་སྤྱོད་ཅེས་པོ་ཁེ་ཏེ་ན་འོ་དེ་ན་ཡོངས་ཏེ་ནོག། སོང་པ་སང་ན་ད་དེ་རིང་དེ་ཀ་ཁེ་ཏེ་ན་ང་ཏང་ཤོ་ལོ་ཀ་22པའི་ནང་བདེན་པ་ང་ཏང་ད་བསམ་བློ་བཏང་སྟངས་ཡང་དགོས་ན་ང་ཏང་གཟུགས་སྒྲ་དྲི་རོ་རེག་བྱ་ལྔ་ལ་ཆགས་པའི་ཆགས་པ་ལྡོག་སྟངས་པོ་ག་ཟུག་ཞིག་གི་ལྡོག་དགོས་ས་ནོག་ཟེར་མཁན་ནི་སྐོར་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་ཏང་ཚང་མ་ལ་བདེན་པ་ཨི་ཙམ་བསླབ་བྱ་བདེ་མོ་ག་ཟུག་གསུངས་འདུག་ག་ལེ། ག་གཡོ་བའི་སེམས་ནི་ཐོ་མཚུངས་སྤུ་ལྟ་བུར། དེ་བཞིན་སྲོག་དང་འདྲ་བར་བསྲུང་བགྱི་སྟེ། གདུག་པ་དུག་དང་མཚོན་དང་དགྲ་བོ་དང། མེ་བཞིན་འདོད་པས་དེ་ལ་ཡིད་འབྱུང་མཛོད་ཟེར་ཏེ་གསུངས་འདུག་པ། སོང་པ་སང་ན་དེ་ནས་ཀ་མཚམས་བོར་ཡིན། ཚང་མ་ལ་ཐུགས་རྗེ་ཆེ།